the lover boy. Hello, ହାଏ ସାଙ୍ଗମାନେ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ସକାଳ ସକାଳ ଚେହେରା ଦେଖି ତ ପାରୁଥିବ, ଏଇନା ଏଇନା ଉଠିଛେଁ। ତ କେମିତି ଅଛନ୍ତି ସମସ୍ତେ? ଆଶା କରୁଛି ସମସ୍ତେ ଭଲରେ ଥିବେ। ମୁଁ ତୁମର ସେଇ ଏସ୍ ଟେ ରୋମିଓ। ଆଜି ଆଉ ଗୋଟେ ନୂଆ ବ୍ଲଗ୍ରେ ସମସ୍ତଙ୍କୁ ସ୍ୱାଗତ। ଆଜି ଗୋଟେ ଖୁସିର ଖବର ଯେ ବହୁତ ଦିନ ହେଲା ଆମର ବବର ଆଣିକି ହେଲାଣି 2 ସପ୍ତାହ ଖଣ୍ଡେ ହେବ। ତ ଗଲା କାଲି ଆମର ସୋରୁମ୍ରୁ ଫୋନ୍ ଆସିଥିଲା ଯେ ତୁମର ବବର ନମ୍ବର ପ୍ଲେଟ୍ ଆସିଯାଇଛି ବୋଲି। ତ ବହୁତ ଖୁସି ଲାଗୁଛି ଯେ ସବୁ କ'ଣ ପାଇଁ ନା ସବୁବେଳେ ନମ୍ବର ପ୍ଲେଟ୍ ନଥିଲେ କେହି ସାଙ୍ଗମାନେ କି କେହି ଦେଖିଲେ କୁହନ୍ତି କି ଏଇଟା ନୂଆ ନି ଅଛି ବୋଧେ, ମିଠା ଦେ। ମାନେ ଅଲରେଡ଼ି ମୁଁ ମିଠା ଦେଇ ସାରିଛି, ମାନେ ଯିଏ ମାଗିଛି ସେମାନଙ୍କୁ ମୁଁ ମିଠା ଦେଇ ସାରିଚିନି। ତ ଆଜି ଫାଇନାଲି ତାର ନମ୍ବର ପ୍ଲେଟ୍ ଆସିଯାଇଛି। ତ ସେମାନେ କହିଥିଲେ 11ଟା ବେଳେ ଆସିବେ ବୋଲି। ତ ଯିବା। ଏତ୍କି ଦିନରୁ ବ୍ଲଗ୍ ଏଥିପାଇଁ ବନାଏନି କି ମୋତେ ଟାଇମ୍ ହୁଏନି, ସେଥିପାଇଁ ସର୍ଟ କମେଡ଼ି ଭିଡ଼ିଓ ଯେଉଁଟା ଇନଷ୍ଟାଗ୍ରାମ ପାଇଁ ବନାଏ, ତ ୟୁଟ୍ୟୁବରେ ବି ସେଇଟା ହିଁ ଛାଡ଼ିଦିଏ। ତ ବହୁତ ଖୁସି ଲାଗୁଛି ଆଜି ଆମର ବବରର। ତ ବ୍ଲଗ୍ରେ ସମସ୍ତେ ରେଡ଼ି ରୁହନ୍ତୁ, ଆଜି ଯିବା ବବରର ନମ୍ବର ପ୍ଲେଟ୍ ଲଗାଇବା ପାଇଁ। ତ ଭିଡ଼ିଓରେ କଣ୍ଟିନ୍ୟୁ ରୁହ। ମୁଁ କେତେ କହୁଛି? ତ ସୋରୁମ୍କେ ପହଞ୍ଚି ଯାଇଛୁଁ ବଣଜା ସାଙ୍ଗରେ ନି। ଯେମିତି ସକାଳେ ଦେଖିଥିଲେ, ଏତେ ଆସିଥିଲି, ଦୁଇ ଜଣ କିଣିକି ଆସିଥିଲୁ, ଦୁଇ ଜଣ ସାଙ୍ଗରେ ନେଇ ଆସିଛୁଁ। ହଁ। ତ ଆମର ବବରର ନମ୍ବର ପ୍ଲେଟ୍ ହେଇଗଲା, ଦେଖେଇ ଦଉଛି। ତ ସୋରୁମ୍ରୁ ବାହାରନୁ, ଦେଖ ଏଇନା ଏମିତି କିଛି ଦିଶଛି, ଏମିତି କିଛି ଦିଶଛି ଦେଖ। ତ ସେଠୁ ଫ୍ରିରେ ତ କିଛି ଦେଲେ ନାହିଁ, ଗୋଟେ ହେଲମେଟଟା ଦେଇଛନ୍। ତ ଆମେ ଭାବୁନୁ ଏଠି ଅନବକ୍ସିଂ କରିଦେବା, କେମିତି ହେଲମେଟଟା ଦେଇଛନ୍। ଆମର ବଣଜା ଏଇନା ଅନବକ୍ସିଂ କରି। ଚାକୁ ଦେବି କି? ଏଟା ତ ନାଇଁ ନି। ସେଟା ଛଡ଼ା। ଦେଖବା କେମିତି ହେଲମେଟଟା ଦେଇଛନ୍। ଖୁସି ଲାଗୁଛି ଯଦି ବଢ଼ିଆ ବାଲା ହେଲମେଟ ଦେଇଥିବେ ତ। କି ଲାଗୁଛି? ବଢ଼ିଆ ବାଲା ଦେଇଥିବେ ନା ନାଇଁ? ହଣ୍ଡା ବାଲା ଦେଇଛି ପରା। ହଣ୍ଡା ବାଲା ଦେଇଛି ଯେ। ହଣ୍ଡା ବାଲା, ହଣ୍ଡା ବାଲା ଦେଇଛି, ଦେଖବା ଟିକେ। ହେଲମେଟଟା ଦେଇଛନ୍, ଅନବକ୍ସିଂ କରିଦେବା। ହେଭି ବାଲା ତ ଜରି ଜରି ଦେଇଛନ୍। ହଣ୍ଡା ବାଲା ପରା ଯେତେ। ଏ, ମାଇଜି ବାଲା ହେଲମେଟ ଦେଇଛେ। ମାଇଜି ବାଲା ହେଲମେଟ ଦେଇଛେ, ସ୍କୁଟି ବାଲା। ସ୍କୁଟି ଚଲେଇବୁ। ପିନ୍ଧି। ବେକ୍ ଆଡ଼େ ଯେ କିଟାଟେ। ଗାଇସ୍, ମୋର ମୁହଁଟା। ତାର ମୁହଁଟା ଅଧା ଯିଆ, ମାନେ ବଞ୍ଚେଇଆ ମୁହଁଟା ଏଠି। ଦାଢ଼ିଟା ଉଡ଼ି ଯିବା ପରା। ଏମିତି ମାଇଜି ହେଲମେଟ, ମାଇଜି ହେଲମେଟ। ହଣ୍ଡା ବାଲା କେମିତି ହେଲମେଟ ଦଉଛ? ହଣ୍ଡା ବାଲା କହୁଛି ଏମିତି ହେଲମେଟ ଦେଇଯିବ। ସ୍କୁଟି ପାଇଁ ଠିକ୍ ଅଛି, ହେଲେ ପିଲାକାର ପାଇଁ ଏଟା ଠିକ୍ ନାଇଁ ଅଛି। ତ କି କରବା ଆଉ? ଦେଇଛନ୍ ଫ୍ରିରେ, ନେଇଯାଇଥିବା ଆଉ। ନିଜର କିଣିକି। ଫ୍ରି ମିଳିଛି ଟା ଛାଡୁ ନାଇଁ ଆମେ। ଆଉ ଏଇନା ଚଷମା ଗଳେଇ କରି ନେଇଯାଇଥିବେ। ହଣ୍ଡା ବାଲାକେ ଯା ସେମାନେ। ଖୁଲ ଟିକେ ଆରସିଟା। ଏ ସ୍କୁଟି ଚଲେଇଲା ଏମିତି ଲାଗୁଛି ନା, ପିନ୍ଧିଥି ଆମର ବଣଜା। ଏ ଦେଇଛନ୍ ତ ଦେଖ, ପିନ୍ଧିଲେ ତ ଭଲ ଲାଗୁଛି। ଫ୍ରିରେ ଯେହେତୁ ଦେଇଛନ୍ ହଣ୍ଡା ବାଲା, ଆଉ କି କରବା, ପିନ୍ଧିକେ ପଳେଇବା। ତ ସକାଳୁ ଏଇଠି ଆମର ଭିଡ଼ିଓଟା ଏଣ୍ଡ କରୁଛୁଁ। ତ ଆଜି ଆମର ବବୁର ନମ୍ବର ପ୍ଲେଟ୍ ହେଇଯାଇଛି। ତ ଏମିତି ନି ବ୍ଲଗ୍ରେ ରହିକେ ଲାଗି ରହିଥିବାରୁ ସମସ୍ତଙ୍କୁ ଧନ୍ୟବାଦ। ତ ରହିନୁ, ଟାଟା। ମାମୁ ଗାଡ଼ି ଆସିଛି ନା ଆମ୍ବୁଲାନ୍ସ? ଓହୋ, ଆମ୍ବୁଲାନ୍ସଟା ଆସିଛି, ତ ରହି ଦେଉଛି ଟିକେ। ତ ରହିନୁ, ଟାଟା।